ສຸກແລ້ວບໍ່? ສຸກແລ້ວບໍ່? ໝົກຫໍ່ຂີ້ຮ້າຍ ແຕ່ວ່າແຊບຢູ່ພີ່ນ້ອງ. ແມ່ນ ເຂົ້ານ້ອຍທຸກຄົນ ມາກັນຊິລໍ. ໜໍ່ໄມ້ສົດໆເລີຍພີ່ນ້ອງ ນີ້ຊິເຮັດໝໍ້ເດີພີ່ນ້ອງເດີ. ມື້ອື່ນເຊົ້າເດຊິພາພີ່ນ້ອງມາເຮັດໝໍ້ ໜໍ່ໄມ້ໄຜ່ບໍ່ແມ່? ໜໍ່ໄມ້ໄຜ່ ຊື້ເບິ່ງອີກໂພນໃຫຍ່. ໜໍ່ໄມ້ໄຜ່ ໜໍ່ໄມ້ອ່ອນໆເລີຍທຸກຄົນ ຍາມແລ້ງ ຍາມແລ້ງແຫ້ງແລ້ງກໍຍັງໄດ້ໜໍ່ໄມ້ໄຜ່ແບບອ່ອນໆເລີຍນີ້ ຝົນບໍ່ຕົກຫຳຈັກເທື່ອ ມີແຕ່ແດດປ່ຽງໆ. ສະບາຍດີ ສະບາຍດີພີ່ນ້ອງ ອີແມ່ເບັງ. ສັບໜໍ່ໄມ້ເດີພີ່ນ້ອງ ສະບາຍດີເດ້ ສະບາຍດີກ່ອນ ສະບາຍດີ ສະບາຍດີ FC ເດີ FC ທັງພາຍໃນ ແລະ ຢູ່ຕ່າງປະເທດເນາະ. ສັບໜໍ່ໄມ້ນ້ອງອອລາເດີ ສັບໜໍ່ໄມ້ນ້ອງອອລາ ນ້ອງແມ່ເຖົ້າເດີ. ແມ່ສັບໜໍ່ໄມ້ ແລ້ວກໍລູກກໍພ້ອນ. ຝາກກົດໄລກົດແຊແດ່ເດີ. ມຶງນີ້ແຫຼະຊິມີໄປກຸງເທບນຳແມ່ ມຶງຊິຢູ່ນຳກູເລີຍ. ລາຊິໄປບໍ່ກຸງເທບ? ຢູ່ເທົ່າໝູ່ ໄປນອນຢູ່ພຸ້ນເດີ ນອນນຳຜູ້ເລີ ໃຜໄປເທບ? ແມ່ໄປເທບເດີ ແມ່ໄປເທບ ຫາເງິນມາໃຫ້ລາ ແມ່ຫາເງິນມາໃຫ້ລາເດີ. ນອນນຳແມ່ໄທ ຢ່າໄຫ້ເດີ ນອນນຳແມ່ເດີ ລາຢູ່ນຳແມ່ເບັງເດີ. ໂອ້ຍ ມີໄປແລ້ວຊະ ນີ້ຈະເຮັດໃຫ້ມັນແລ້ວນີ້ ຈັກໜ້ອຍລະກິນນະຫັ້ນ ໄປອາລາກໍໄປໄດ້ເງິນຊື້ນົມແລ້ວລູກ. ນີ້ ນີ້ ເທົ່າອັນນັ້ນລູກ ນີ້ພອນ ນີ້ພອນ. ສະບາຍດີພີ່ນ້ອງ ມາເດີ ມາເຮັດອັນນັ້ນ ຕຳໝົກໜໍ່ໄມ້ເນາະລະ. ແມ່ກໍຕຳເຂົ້າເບືອ ລູກກໍພອດ ຮອດແອວ ຮອດແອວ. ວ້າ ຕົວມ່ວນອີ່ຫຼີນະ. ພີ້ ຫຍັບມາພີ້ ພີ່ນ້ອງຢາກເຫັນ. ສະບາຍດີແລ້ວ ສະບາຍດີແລ້ວບໍ່? ສະບາຍດີແລ້ວ ສະບາຍດີປ້າລຸງ FC ຢູ່ຝັ່ງໄທຝັ່ງລາວ ສະຫວັດດີຄ່ະ ນະວ່າດູ. ດີຄ່ະ. ຝາກຕິດຕາມຮັບຊົມໄປກັນ ລະເຈີເຮືອນໜູນ້ອຍອອລາແດ່ເດີ ກັບແມ່. ອອລາຊິເຮັດເພື່ອເງາະໄມ້ບໍ່? ເງາະລູກໄມ້ ຫຼືເງາະລູກໄມ້ເດີ. ກິນເງາະລູກໄມ້ສົດໆ ແຊບໆ ນຳນ້ອງອາລາເດີ. ຍັງອອກເດີລູກ ອາລາຊິໄດ້ລູກຊີ້ນງາມແທ້ລູກ. ອາລາຊິໄປໂຮງຮຽນບໍ່? ອາລາຍ່າງໄປລູກ. ປີນີ້ວ່າຊິພາເພິ່ນໄປໂຮງຮຽນ ພີ່ນ້ອງ ໄປເປີດເທີມ ເປີດເທີມ. ສົ່ງລາບໍ່? ໂດຍ ໂດຍ ໄປສົ່ງເນາະ. ໄລ່ໄປໂຮງຮຽນບໍ່? ອ່ານ ກ ໄກ່ ຂ ໄຂ່ເດີ. ເພິ່ນຊິໄປໂຮງຮຽນ ຍັງນ້ອຍ ກໍເລີຍບໍ່ໄດ້ພາໄປ ຍັງບໍ່ໄດ້ໄປສົ່ງເພິ່ນ. ນຊິປຸງ ແລ້ວກໍຊິພາພີ່ນ້ອງມາຫໍ່ໝໍ້ໜໍ່ໄມ້ເນາະ. ເປີດແກ້ວ ເປັນໄງ ຮ້ອນ. ກິນໄມ້ບໍ່? ແຊບບໍ່? ແຊບ. ຈະໄປທ່ຽວ ຢ່າປິ່ນ. ເອົາຄົກໃຫຍ່ມາບໍ່ແມ່? ຕຳຍາກ. ແກະເປັນໜູ ນ້ຳຕານຈ້າ. ມີແມ່ນ ມີນ້ຳຕານ ເປັງໜູ ເປັງໜູ ຄື ນີ້ ໃສ່ນ້ຳຢານາງນຳ ນ້ຳຢານາງຂຽວໆ. ຄົກນ້ອຍກໍເລີຍປ່ຽນຄົກໃໝ່ພີ່ນ້ອງ ຄົກນ້ອຍຫຼາຍ. ໂຍ່ ຈັບໄປໃສ່ ເບິ່ງໆ ຊິຈັດເບີຕອງນີ້ ຈັດເບີຕອງໄວ້. ເບິ່ງເຮັດ ມັນຊິພາດແລ້ວລູກ. ນີ້ພີ່ນ້ອງເອີຍ ຊິຢາລູກຈັກເຮັດ. ຕ້ອງໄປທາງນີ້. ໄປຫໍ່ໄມ້ເນາະລູກເນາະ ໄປຫໍ່ໄມ້ກິນເດີລູກເດີ. ລາຄຸນຈົບເດີ. ມີກິນ ມີກິນ ກິນເພີສະ ລູກເພີລະ ລາບໍ່? ເພີລະເຫິງລາແລ້ວ ເອົາ ປົກໄວ້ ເອົາເຮີນ. ມາພີ່ນ້ອງມາ ໃບຕອງນະ ໃຫ້ມັນເອົາໄປຈີກໝົດ ມັນບໍ່ໄດ້ແລ້ວໄດ໋. ຫໍ່ໝົກ ໝົກໄມ້ໄຜ່ງາມປານໃດເດ້ພີ່ນ້ອງເອີຍ ຫໍ່ໄປໂລດນີ້ກະ. ໄມ່ສວຍແຕ່ແຊບເດີພີ່ນ້ອງ ເຮົາໄມ່ສວຍແຕ່ວ່າແຊບ. ມາລະ ເບິດບໍ່ແມ່ ຢູ່ອັນນັ້ນ? ຍັງ. ຫຼາຍອີ່ຫຼີຊັ້ນເນາະ. ແມ່ ໂຕນີ້ຍັງນ້ອຍໂພດ ຜັກສະອິດ. ຜັກສະແຍງເດ? ຊິນເຂົ້າດີໄປໂຮງຮຽນແລ້ວບໍ່? ມັນຊິນງາມແລ້ວ. ໄປເຊີບາດ ເກືອເຕັມໂພດເລີຍພີ່ນ້ອງ ພໍດີເຕັມໂພດ. ເອົາ ຖ້າມາກິນນຳກັນພີ່ນ້ອງເດີ ຄລິບໜຶ່ງ ມາກິນນຳກັນເດີພີ່ນ້ອງ. ອັນນີ້ລ້າງໃຫ້ ແລ້ວກໍເຮົາກໍເອົາໃບຕອງມາປົກ ເພື່ອໃຫ້ເພິ່ນສຸກໄວພີ່ນ້ອງ. ຫຼັງຈາກທີ່ຫໍ່ແລ້ວ ເຮົາກໍຈະພາພີ່ນ້ອງມາປັດກວາດທຳຄວາມສະອາດເນາະພີ່ນ້ອງເນາະ. ມາປັດກວາດນຳກັນ. ແທນ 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 ສຸກແລ້ວບໍ່ ສຸກແລ້ວບໍ່? ຫອມເດ້ ຫອມເດ້ ຫອມເຕະດັງຫອຍໆ. ນີ້ກໍສຸກແລ້ວນະຈ້າທຸກຄົນ ນີ້ ຫອມ ຫອມ ເບິ່ງຈົນນ້ຳຢາກແຫ້ງເລີຍ. ຫອມຫວນໆ ມາເດີ ມາກິນນຳກັນເດີພີ່ນ້ອງ ມື້ນີ້ເດີ ໝໍ້ໜໍ່ໄມ້ ຊຸດສາວຜູ້ໄທແລ້ວແລ້ວນະຈ້າ. ມາ ມາທຸກຄົນ ບັດນີ້ຊິພາມາແກະໝໍ້ໜໍ່ໄມ້ໄປກິນນຳກັນເດີພີ່ນ້ອງ. ເດີ FC ຝັ່ງໄທຝັ່ງລາວເດີ. ເຂົ້າເລີຍ. ຫິວເຂົ້າແລ້ວ ໂອ້ໂຫ ຫອມມາກໆເລີຍ ໝົກໃສ່ໃບຕອງ ຫອມ. ມັນກໍຢູ່ແລ້ວ ມັນກໍມີເປັນຈະ ແມ່ເມີຄົນນີ້ເລີຍ ຢູ່ແມ່ໃຫຍ່ເດີ. ເອົາລະ ລາວເມືອໄປນຳແມ່ໃຫຍ່ ຢ່າໃຫ້ເດີ. ຢູ່ນຳແມ່ໃຫຍ່ ມີຊົນເຈີຢ່າມາຊ້ຳບໍ່? ຢູ່ນຳແມ່ເຖົ້າ ແມ່ເຖົ້ານ້ອຍ ທຸກຄົນ ຫອມ. ແມ່ໃຫຍ່ເດີ. ມາ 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 ມາກິນນຳກັນບາດນີ້ ແຊບຫຼອຍ ຄັນລາຍຢູ່ນີ້ແຊບຫຼອຍເລີຍ. ແຊບບໍ່ແມ່? ແຊບ ອະລ່ອຍ ຫອມ. ເອົາ ມາ ກິນເຂົ້າ. ແຊບບໍ່ພໍ່? ແຊບໆ ມາເດີກິນເຂົ້າພີ່ນ້ອງ ພ້ອມຄອບຄົວ. ເດີກິນເຂົ້າເດີພີ່ນ້ອງເດີ ຫາກະກິນເຂົ້າເຊົ້າ ອອລາມີຢູ່ຊ້ຳ. ໂອ້ ມາ ເໝາະນ້ອງມາ. ແຊບ ນົວປາແດກ ຫອມຜັກຂະແຍງ ຫອມເບີອັນ ຕະໄຄ ເບີຕະໄຄ ລືມເບີຕະໄຄ. ມີເຜັດ ມັນເຜັດບໍ່? ເຮີ້ຍ ມັນຄືຮ້ອນອະ. ມາກັດມາຄືຮ້ອນ. ຍາວກັບບ້ານເລີຍພີ່ນ້ອງ. ສົດ ໜໍ່ໄມ້ສົດ. ມັນມາແຕ່ທົ່ງ ເນື້ອປາ ປາຊິມາໂຕເຮີ້ຍ ເຮີ້ຍ ບັກຫຍົງ. ຫາປາບໍ່? ຈັກແລ້ວ ມັນວ່າມັນໄດ້ປາ ໄດ້ປາໜ້ອຍດຽວ ມັນຢູ່ຕົງນີ້ໄດ້ ແຊບ ໄປເສຍ. ກັບມາຄືນ ສະບາຍດີພໍ່ ສະບາຍດີ. ໂອ້ຍ ເກັບເພີ່ມ ເກັບມາແປັບ ເຫັນໝາກດຽວມະເຂືອ ປູສົດແຫຼະ. ລອງມາກິນ ມັນແຊບບໍ່ ຫຼືມັນເປັນຫຍັງ? ແຊບ ພໍແລ້ວ. ມະເຂືອຂາວເດ້ ຂ້ອຍຊື້ມາປູ ມະເຂືອມັນກໍຫາຢູ່ຕະຫຼາດນະ ຫວານ ມະເຂືອຫວານ ຈຳມາແປັບນຳ. ແຊບພີ່ນ້ອງ. ຢູ່ບ້ານເຮົາກໍກິນແຕ່ອາຫານບ້ານໆນີ້ແຫຼະພີ່ນ້ອງເອີຍ ແກງໜໍ່ໄມ້ ໝົກໜໍ່ໄມ້ ກິນປູກິນປາ ປະມານນັ້ນແຫຼະ ແຊບແຈ່ວຈ້ຳນັ້ນໄປ. ເອົາ ເປັນຈັ່ງໃດພີ່ນ້ອງ ສຳລັບຄລິບນີ້ ພາພີ່ນ້ອງມາເຮັດເໝາະໜໍ່ໄມ້ເນາະ ແລ້ວກະເໝາະໜໍ່ໄມ້ ມາກິນເໝາະໜໍ່ໄມ້ແຊບໆ ອາຫານບ້ານເຮົາເນາະພີ່ນ້ອງ. ກິນອາຫານແບບບ້ານໆເຮົາ ຍາມແລງເນາະ ກະຍັງໄດ້ໜໍ່ໄມ້ສົດ ໜໍ່ໄມ້ແຊບພີ່ນ້ອງ. ອັນນີ້ຄືຄວາມອຸດົມສົມບູນຂອງບ້ານເຮົາເນາະ ໄດ້ກິນໜໍ່ໄມ້ສົດຕະຫຼອດປີເດີພີ່ນ້ອງເດີ. ຂອບໃຈຫຼາຍໆເດີພີ່ນ້ອງເດີ. ພີ່ນ້ອງ ສຳລັບຄລິບນີ້ກໍຊິໄດ້ຈົບໄວ້ພຽງເທົ່ານີ້ເດີພີ່ນ້ອງເດີ. ຂໍຂອບໃຈພີ່ນ້ອງ FC ທີ່ຕິດຕາມຮັບຊົມຄລິບ ເປັນກຳລັງໃຈໃຫ້ສາວຜູ້ໄທມາຕະຫຼອດເດີ. ຂອບໃຈ ຝາກກົດໄລ ກົດແຊ ກົດຕິດຕາມ ເປັນກຳລັງໃຈໃຫ້ສາວຜູ້ໄທ ແລະກະຄອບຄົວຂອງສາວຜູ້ໄທເນາະ. ຂອບໃຈພີ່ນ້ອງ FC ຝັ່ງໄທຝັ່ງລາວຫຼາຍໆເດີ ທີ່ຄອຍສະໜັບສະໜູນໃຫ້ກຳລັງໃຈມາໂດຍຕະຫຼອດ. ຂໍໃຫ້ຢູ່ດີມີແຮງ ສຸຂະພາບເຂັ້ມແຂງ ເຮັງໆ ລວຍໆ ປັງໆ ເດີ ເບິດທຸກຄົນທຸກທ່ານ. ບາຍບາຍ ພົບກັນຄລິບໜ້າເດີ. ບາຍບາຍ ແຊບໆ.